भगवान ये कोड होला किछि मुछि पारिबि प्रभु ए काली अशांति बड़ ठाकुर काहे की घटना घटी गला हम किछि भी बुझी पारुनी महारानी पत्नी मते छाड़ी चली गला सत्य था मको भगवान कोड करी बंचिबी की परिवर्तित रहिबी मु किछि बुझी पारुनी आ ई सत्य कथाटा को मु केते दिन लुचई रखिबी काबर केमिति कहि पारिबी कोड करिबे ठाकुरे कोड करिबी मोर रे हीन भाग्य मु किछि न बुझी किछि न जानि पारि एक कर्म करी ठाकुरे जहाँ भूल दिले मते क्षमा देव ठाकुरे जहाँ भूल दिले मते क्षमा देव हे भगवान महारानी पत्नी पाई जेते जेते कांदिले भी आखिर सरुनी ठाकुरे आखिर सरुनी देखिबा भगवान सपन भांगी आशा बाली घर मसाड़ी सजिला देखिबा गलो सपन भांगिला आशा बाली घर मसाड़ी सजिला देखिबा गलो सपन भांगिला आशा बाली घर मसाड़ी सजिला आशा बाली घर मसाड़ी सजिला एते दुख देला काहे ऊपर गला एते दुख देला काहे ऊपर गला पत्थर गले बिछाते सहिताओने जेते कांदिले भी लुह सजनी जेते कांदिले भी लुह सजनी जेते कांदिले भी लुह सजनी जेते कांदिले भी मोर प्रणाम ग्रहण करतु महाराज आपण पछपटे बुलिकी देखंतु किए जे आपण को सामना को आछि जेठालालो महाराज अरे तुम्ही मोर भूमिष्ठ प्रणाम ग्रहण करतु अरे उठ जेठालालो उठ अरे एते दिन परी ये तुम भेणी को मने पड़िला महाराज हाँ आपण पर जानछंती मो होछि जणे पाला बाला पाला करी करी ना मते समय टिके भी मिल नथिला सेहिति पई ए सामना कार्य आसीली भाबिली मो आपणन को साक्षात करिबी आउ मो भाणे दिया मो अपा को आउ चालू जीबी तुम भाणंजी आउ तुम भौणी महाराज एले कथाटा कोन की कोन होइची तुम भाणंजीटा से पाठ पढिबा पई बाहर को जाईची भल्ला करजंती आपण हां जेठालालो निश्चय समस्त पिता कुटा निभेइबा को पड़िबो झियो जदी हला माने ताकू पाठशाला को पठेइबा को पड़िबो जेमिति मा हेले पाठई देश जीव आगे हेले आपण टिके चिंतित अछंती महाराज काहे की माने
କହିବାକୁ ମୋତେ ଆଉ ଭାରି ତଥାପି କହିବି ଯେଟା ଲାଲ ଆଉ ସେ ତମ ଭଉଣୀ କଥା ମୋ ଅପା କଥା କଣ ହେଇଛି କହୁନାହାନ୍ତି ଯେ କୁହନ୍ତୁ ମହାରାଜ ତମ ଭଉଣୀଟା ମୋତେ ଛାଡ଼ି ସେ ସବୁଦିନ ପାଇଁ ଛୋଟକୁ ଚାଲିଗଲା ସବୁ ମିଛ ଆପଣ ଛୋଟ ବେଳେ ଯେମିତି ମୋତେ ଥଟ୍ଟା କରୁଥିଲେ ମଜା କରୁଥିଲେ କଥା କହୁଥିଲେ ନା ନାଇଁ ହେଲେ ଆଜି ମଧ୍ୟ ମୋତେ ଥଟ୍ଟା କରୁଛନ୍ତି ନାଇଁ ନାଇଁ ଯେତେବେଳେ ମୁଁ କାହିଁକି ଥଟ୍ଟା କରିବି ଏତେ ବଡ଼ ରାଜ୍ୟର ରାଜା ହେଇ ଆପଣଙ୍କର ମୁଖରୁ ଏ କଥାଟା ମୋତେ ଆଦୌ ଭଲ ଲାଗେନି ଯେଟା ଲାଲ ମୋ କଥା ଟିକେ ବିଶ୍ୱାସ କର ଭାଇ ସତରେ ସେ ସବୁଦିନ ପାଇଁ ଆମ କୁଶଳଙ୍କ ସାଗରରେ ଫସାଇ ଦେଲା ସେ ଏ ପାରିରୁ ସେ ପାରିକୁ ଚାଲିଗଲା ସେ ଦିନଠୁ ମୋ ଆଖି ଲୁହ ଛାରୁନି ଯେତେ ଯେତେ କାନ୍ଦିଲେ ବି ଆଖି ଲୁହଟା ଛାରୁନି ଯେଟା ଲାଲ ଯେତେ ପଚାରିଲା ମାତ୍ରେ କି ବି ମହାରାଜ କହୁଛନ୍ତି ତ ଆଉ ଦୁନିଆରେ ନାହାନ୍ତି କେବେତି ବିଶ୍ୱାସ କରିପାରିବି ମୁଁ ମୋ ଅପା ମୋତେ ଛାଡ଼ିକି ଚାଲିଯିବେ ଅପା ମୋତେ ଛାଡ଼ିକି ଚାଲିଗଲୁ କାହିଁକି ମୁଁ ଯେତେବେଳେ ଛୋଟ ଥିଲି କୁଆ କୁଆ କରି କାନ୍ଦୁଥିଲି ମୋ ବାପା ମା ମୋତେ ଛାଡ଼ି ଆର ପାରିକୁ ଚାଲିଗଲେ ସେତିକି ବେଳଠୁ ସେଇ ବର୍ଷା ସେଇ ଖରା ରାତିରେ ତୋରି ପଡ଼ତ କାଟି ତଳେ ମୋତେ ଘୋଡ଼େଇକି ରଖିଥିଲୁ ଅପା ଯେଠାଲାଲ ହେଲେ ଆଜି ତୁ ମୋତେ ଛାଡ଼ି ଚାଲିଗଲୁ କାହିଁକି ମୋତେ ଅନାଥ ସଜେଇ ଦେଇ ଚାଲିଗଲ ସବୁ ଆରେ ଭାଇ ତୋ ଭାଇ କଥା ତୋତେ ମନେ ପଡ଼ିଲାନି ରାକ୍ଷୀ ବନ୍ଧନ ଦିନରେ ତୋତେ ଉପହାର ନ ଦେଲି ବୋଲି ମୋତେ ଆଜି ଏତେ ବଡ଼ ଉପହାର ଦେଇଦେଲୁ କାହିଁକି ଦୁନିଆରେ କଥା ଅଛି ଯାର ମା ଅଛି ତାର ଗାଁ ଅଛି ଯାର ବାପା ଅଛି ତାର ନାଁ ଅଛି ହେଲେ ଆଜି ମୁଁ ସମସ୍ତଙ୍କୁ ହରେଇ ସାରିଛି ନା ଅଛି ମୋ ଗାଁ ନା ରହିଲା ମୋ ନାଁ ସମସ୍ତେ ଛାଡ଼ି ଆର ପାରିକୁ ଚାଲିଗଲେ ହେ ମୋ ଗାନ୍ଧୀ ଗୋପବନ୍ଧୁ ମାଟିରେ ବସିଥିବା ମୋ ମା ଭଉଣୀ ଦାଦା ଭାଇମାନେ ସମସ୍ତଙ୍କର ଗୋଟେ ଭାଇ ଭଉଣୀ ଥିବେ ଘରେ ରାକ୍ଷୀ ବନ୍ଧନ ଦିନରେ ଯଦି ଟିକେ ଡେରି ହେଇଯାଏ କୋଉ ଭଉଣୀ ରହିପାରିବ ସେଦିନ କୋଉ ଭାଇ ବିନା ରାକ୍ଷୀରେ ରହିପାରିବ କୋଉ ଭଉଣୀ ସହିପାରିବ ଆସନ୍ତା ବର୍ଷ ମୋ ହାତରେ ଆଉ ରାକ୍ଷୀ ଦିଶିବନି ଏ ଭଉଣୀ ମାନେ ମତେ ଭାଇ କହିବ ନା ମତେ ରାକ୍ଷୀ ବାନ୍ଧିବ ନା ତମେ କିଏ ମତେ ଭାଇ ବୋଲି ଡାକିବ এইটা হচ্ছে মহারাজଙ୍କର ଗୋଟେ ষড়যন্ତ୍ର ମୁଁ ଆପଣଙ୍କୁ କେବେ ବି ଛାଡ଼ିବିନି ନିଶ୍ଚୟ ପ୍ରତିଶୋଧ ନେବି ମହାରାଜ ନାଇଁ ରେ ନାଇଁ ଯେଟାଲାଲ ମୋର କିଛି ଭୁଲ ନାହିଁ ଯେଟାଲାଲ ମୋର କିଛି ଭୁଲ ନାହିଁ ସୁନା ଭଉଣୀ ଯେଟାଲାଲ କିଛି ଜାଣିନି ଯେଟାଲାଲ ଆଉ ଫେରିବିନି ଯେଟାଲାଲ ମୋ ଆଖି ତାରା ତୁ ମୋ
ঝুলনা চাঁদল ঝুলালি ঝুঝুলালি তু মো আখি তারা তু ঝুলনা চাঁদল ঝুলালি ঝুঝুলালি তু গোলাপ ফুল তু মো তোর ভাইল ঝুলালি ঝুঝুলালি তু মো আখি তারা তু ঝুলনা চাঁদল ঝুলালি ঝুঝুলালি তু গোলাপ ফুল তু মো তোর ভাইল ঝুলালি ঝুঝুলালি তু তো যদি কহিবু তার তুলি আনিবি তো পাই যাবি তো পাই মরিবি মো আখি নিদ নেই ঝুল পদ্মিনী ফেরিয়া সোনা বাউড়ি মো আখি তারা তু ঝুলনা চাঁদল ঝুলালি ঝুঝুলালি তু মো আখি তারা তু ঝুলনা চাঁদল জেঠালাল ঝুলালি ঝুঝুলালি তু জেঠালাল সতরি তু যে যত কথা তো জানিছিবু তাহলে সত্যি মোর পরিবার তো ধ্বংস করিদেবু মু জানিছি হে ভগবান হে ঠাকুরে এই সত কথাটা কাহাকু জানিবাকু দিওনি প্রভু সেই সত কথাটা পথর তলে হি রহি যাও প্রভু পথর তলে রহি যাও ভগবান কোড করিবি যাহা হেবার কথা তো হই যাইছি মু যাଏ সেই বিশ্রাম কক্ষକୁ যাই মু টিকে শান্তিরে বসি পড়িবি যাଏ মু প্রভু প্রভু কষ্ট দিওনি ঠাকুরে কষ্ট দিওনি